ກາບສະຫວັດດີຄັບ FC ທາງຝັ່ງໄທ ແລະກະສະບາຍດີພີ່ນ້ອງລາວທຸກໆທ່ານເນາະ ເນາະ. ມື້ນີ້ພົບພໍ້ກັນອີກເຊັ່ນເກົ່າເຊັ່ນເດີມໃນຊ່ອງ One Thing to Know ຫຼືວ່າໜຶ່ງເລື່ອງຕ້ອງຮູ້. ມາເບິ່ງເນາະ ແອດມິນກາຍເປັນກະບົດພີ່ນ້ອງ. ແອດມິນວິພາກວິຈານເນາະ ລັດຖະບານລາວ ໂດຍສະເພາະລັດຖະບານທ້ອງຖິ່ນເນາະ ການນຳທ້ອງຖິ່ນເນາະ ທີ່ແບບມີການສໍ້ລາດບັງຫຼວງ. ແອດມິນກໍເລີຍກາຍເປັນຜູ້ເປັນກະບົດຕາມໃນຄອມເມັນພີ່ນ້ອງ ບອກວ່າ ໂອ້ ລັດຖະບານລາວນີ້ເປັນຜູ້ທີ່ກະບົດວ່າຊັ້ນ. ໂອ້ໂຫ ແອດມິນກາຍເປັນກະບົດແລ້ວພີ່ນ້ອງ. ບໍ່ຮູ້ວ່າຮູ້ຄວາມໝາຍຄຳວ່າກະບົດຫຼືບໍ່ເນາະ. ພຽງແຕ່ວ່າມາວິພາກວິຈານລັດຖະບານກາຍເປັນກະບົດແລ້ວ. ຄັນຊັ້ນປະເທດໄທເນາະ 70 ລ້ານຄົນເປັນກະບົດເບິດລະ. ເພາະວ່າຫຍັງ? ທຸກໆລັດຖະບານຂອງປະເທດໄທນີ້ຖືກວິພາກວິຈານທຸກຍຸກທຸກສະໄໝ. ບໍ່ມີຍຸກສະໄໝໃດຊິບໍ່ຖືກວິພາກວິຈານ. ສະແດງວ່າຄົນໄທນີ້ກະບົດທົ່ວປະເທດເລີຍ 70 ລ້ານຄົນນີ້ເນາະ ກະບົດແນ່ນອນ. ແລ້ວກໍຄົນທີ່ອາຍຸຍັງໜ້ອຍ ຕໍ່ໄປກໍຊິເປັນກະບົດອີກ ດຽວຕໍ່ໄປກໍຊິມາວິພາກວິຈານລັດຖະບານອີກ. ໂອ້ ຈະແມ່ນຄວາມຄິດຂອງມະນຸດຖ້ຳຂອງແທ້. ມື້ນີ້ແອດມິນກໍຊິມາອະທິບາຍຄຳວ່າກະບົດເປັນແນວໃດ ຄືຊິບໍ່ຮູ້ຄວາມໝາຍຄຳວ່າກະບົດຢ່າງແທ້ຈິງ. ເພາະສະນັ້ນແລ້ວ ມັນມີຫຼາຍຄົນເນາະ ຄົນລາວບາງຈຳພວກຍັງຄິດແບບນີ້ຢູ່. ແອດມິນກໍຕ້ອງມາໃຫ້ຄວາມຮູ້ ມາຫັດຈັບມືຂຽນ ກ ໄກ່ ຂ ໄຂ່ ໃໝ່ເບິດ ແອດມິນນີ້. ອັນນັ້ນກໍຕ້ອງເຮັດນັ້ນແຫຼະພີ່ນ້ອງ. ຊິເປັນຈັ່ງໃດໄປເບິ່ງ. ນີ້ແຫຼະຄືຮູບໂປຣໄຟນີ້ແຫຼະ. ເບິ່ງຮູບໂປຣໄຟກໍຮູ້ແລ້ວພີ່ນ້ອງ. ເອົາຮູບໂປຣໄຟໂຈເຊຟ ສະຕາລິນ ມາເຮັດເປັນໂປຣໄຟ. ໂອ້ ຄືຊິມັກ ຄືຊິພູມໃຈແຮງເນາະ ໃສ່ຮູບໂປຣໄຟນີ້. ແອດມິນບອກເລີຍວ່າເປັນຮູບໂປຣໄຟປີສາດ. ໄປເບິ່ງໂຈເຊຟເນຍ ສະຕາລິນເນຍ ເປັນປີສາດ ຂ້າລ້າງເຜົ່າພັນ ສັງຫານຄົນທີ່ເຫັນຕ່າງຫຼາຍສິບລ້ານຄົນ ໂດຍສະເພາະປະຊາຊົນຂອງຕົວເອງ. ອັນນີ້ບໍ່ກ່ຽວກັບສົງຄາມພີ່ນ້ອງ. ດຽວຄລິບຕໍ່ໄປ ແອດມິນກໍຈະມາເຮັດຄລິບກ່ຽວກັບເລື່ອງນີ້ແຫຼະເນາະ. ຮູບໂປຣໄຟນີ້ຖືໄດ້ວ່າເປັນຮູບໂປຣໄຟປີສາດ ບໍ່ແມ່ນບຸກຄົນທີ່ມີສິນລະທຳ ຄຸນນະທຳຫຍັງເນາະ. ຮູບໂປຣໄຟມີບໍ່ອຶດພີ່ນ້ອງເນາະ. ຜູ້ທີ່ໃຫ້ແນວຄິດ ເປັນນັກປາດອາຈານມີບໍ່ອຶດທົ່ວໂລກນີ້. ຜູ້ທີ່ຄົ້ນຄິດຕ່າງໆ ຫຼອດໄຟນີ້ ໂທມັສ ເອດິສັນນີ້ກໍມາເຮັດໃຫ້ໂລກນີ້ມີປະໂຫຍດ. ຄັນບໍ່ມີເພິ່ນກໍບໍ່ມີຫຼອດໄຟໃຊ້ເນາະ. ກໍມາຈາກອາເມລິກາ ມີຫຼາຍຄົນ. ຈອດ ວໍຊິງຕັນ ດີຊີ ກໍແມ່ນເນາະ ເປັນຜູ້ທີ່ເປັນບິດາແຫ່ງປະຊາທິປະໄຕ. ໃຜອີກ? ຫຼາຍຄົນອີກ. ຄົ້ນຄິດເຄື່ອງບິນ ຄົ້ນຄິດໄຟຟ້າໃຫ້ເຮົາໃຊ້ໄດ້ມີໂອກາດໄຟຟ້າ ກໍລ້ວນແລ້ວແຕ່ຢູ່ສະຫະລັດອາເມລິກາ. ບໍ່ມີດອກໂລກສັງຄົມນິຍົມຊິມາສ້າງປະໂຫຍດໃຫ້ໂລກຫຼາຍເທົ່າກັບອາເມລິກາ. ຄັນບໍ່ມີອາເມລິກາ ໂລກບໍ່ໄດ້ຮອດປັດຈຸບັນນີ້ດອກ ຄວາມຈະເລີນບໍ່ໄດ້ສ່ຳນີ້ພີ່ນ້ອງ. ມານີ້ມາເບິ່ງເນາະ ຄວາມໝາຍຄຳວ່າກະບົດເປັນແນວໃດ? ກະບົດນີ້ ຄັນຊິເວົ້າຕາມກົດໝາຍຂອງລາວນີ້ ມາດຕາ 110 111 ເນຍ ກໍຄືຄັນມີອາວຸດເນາະ ມີກອງກຳລັງເນາະ ນີ້ເປັນກະບົດລະ ເຂົ້າຂ່າຍເປັນກະບົດແລ້ວ. ມີອາວຸດ ມີກອງກຳລັງຕໍ່ຕ້ານລັດຖະບານ ມີຖານທີ່ໝັ້ນ. ຍົກຕົວຢ່າງຄືເຈົ້າສຸພານຸວົງເນາະ ໄປມີຖານທີ່ໝັ້ນຢູ່ຖ້ຳວຽງໄຊ ກໍຄືມີກຳລັງປະກອບອາວຸດ ນີ້ຄືກະບົດລະ ຕໍ່ຕ້ານລັດຖະບານໃນສະໄໝນັ້ນເນາະ. ສະໄໝນັ້ນເປັນສະໄໝພະລາຊະອານາຈັກລາວ ມີອຳນາດປົກຄອງປະເທດ. ອັນນີ້ຄືກະບົດຂອງແທ້ ປະຕິເສດບໍ່ໄດ້ ຕອນນັ້ນເປັນກະບົດເນາະ ກໍຕ້ອງເປັນກະບົດ. ອັນນີ້ແອດມິນບໍ່ໄດ້ມາໃສ່ຮ້າຍປ້າຍສີເນາະ ພຽງແຕ່ວ່າພວກເພິ່ນເນາະ ໃຊ້ນິຍາມຄຳວ່າ ມາຕໍ່ສູ້ເພື່ອເອກະລາດຫຍັງ ອັນນັ້ນກໍແລ້ວຂອງເພິ່ນ. ອັນນີ້ຕາມຄວາມເປັນຈິງ ຕາມຫຼັກສາກົນເນາະ ແອດມິນບໍ່ໄດ້ມີອາວຸດ ບໍ່ໄດ້ມີຫຍັງປະກອບອາວຸດ ຊິວ່າເປັນກະບົດໄດ້ຈັ່ງໃດ? ຖ້າແມ່ນວ່າມາວິພາກວິຈານເນາະ ແລ້ວເປັນກະບົດເນາະ ປະເທດທົ່ວໂລກນີ້ ປະຊາຊົນເປັນກະບົດເບິດ ບໍ່ແມ່ນຊິມີແຕ່ແອດມິນ. ໂອ້ ແອດມິນນີ້ເປັນຄົນຄືແອດມິນນີ້ທົ່ວໂລກ ຫຼືວ່າຄົນທົ່ວໂລກນີ້ເປັນຄົນທີ່ຈິດໃຈບໍ່ປະເສີດສ່ຳພວກເຈົ້າບໍ່? ແລ້ວພວກເຈົ້າສະໜັບສະໜູນການທຳລາຍຊາດ. ກະບົດມີຫຼາຍຮູບແບບພີ່ນ້ອງເນາະ ເອົາຕ່າງຊາດເຂົ້າມາເຮັດກັບປະຊາຊົນ ຢ່າງເຊັ່ນວ່າ ຂາຍໄມ້ ເລກທີ 15/ນຍ ກໍປະກາດຢ່າງຊັດເຈນຕັ້ງແຕ່ປີ 2015-16 ຊຸມື້ກໍຍັງມີການລັກຂາຍໄມ້ ເບິ່ງຕິນີ້ ເບິ່ງໃນວິດີໂອນີ້ ຢູ່ແຖວສີ່ແຂວງພາກໃຕ້ເນາະ ພາກເໜືອມີຫຼືບໍ່ກໍບໍ່ຮູ້ ແຕ່ວ່ານີ້ແຫຼະ ຄົນຫວຽດຖ່າຍລົງຕິກຕັອກ ແອດມິນກໍໄປໂຫຼດອອກມາ ມາໃຫ້ເບິ່ງເປັນຂວັນຕາ. ຊຸມື້ນີ້ຍັງຂົນຄືເກົ່າ ແລ້ວເງິນນີ້ເອົາໄປໃສ? ແນ່ນອນ ໃນເມື່ອວ່າມີການຫ້າມບໍ່ໃຫ້ຕັດໄມ້ແລ້ວ ເງິນກໍບໍ່ໄດ້ເຂົ້າຄັງຫຼວງຢ່າງແນ່ນອນພີ່ນ້ອງ, ບໍ່ໄດ້ເຂົ້າງົບປະມານປະເທດຢ່າງແນ່ນອນ. ໄປເຂົ້າໃສຊັ້ນ? ກະເປົາຖົງເສື້ອຂອງການນຳທ້ອງຖິ່ນພີ່ນ້ອງ, ບໍ່ໄດ້ເຂົ້າໃນງົບປະມານປະເທດແນ່ນອນ ເພາະວ່າລັກເຮັດພີ່ນ້ອງ, ລັກຕັດພີ່ນ້ອງ. ຖາມວ່າປະຊາຊົນເຫັນບໍ່? ເຫັນ. ຄືບໍ່ວິພາກວິຈານ? ຄືບໍ່ເວົ້າ? ບໍ່ໄດ້, ດຽວເປັນກະບົດ, ດຽວກາຍເປັນກະບົດເນາະ, ວິພາກວິຈານບໍ່ໄດ້ພີ່ນ້ອງ, ກາຍເປັນຄົນບໍ່ດີເລີຍ. ຄຳເວົ້ານີ້ເປັນຄຳເວົ້າທີ່ຍັດຢຽດ, ວາທະກຳຍັດຢຽດ ໃຫ້ຄົນທີ່ເຫັນຕ່າງ, ໃຫ້ຄົນທີ່ວິຈານນີ້ກາຍເປັນຄົນບໍ່ດີນະ. ແຕ່ການປະຕິບັດການກະທຳນີ້ຂອງຄົນສໍ້ລາດບັງຫຼວງນີ້ ຄືການທຳລາຍຊາດພີ່ນ້ອງ. ເງິນເຫຼົ່ານີ້ນີ້ ຫຼາຍສິບປີທີ່ຜ່ານມານີ້ ຖ້າເອົາໄປສ້າງຖະໜົນຫົນທາງທົ່ວປະເທດນີ້ ໂອ້ ປານມັນແລ້ວໄດ໋ພີ່ນ້ອງ. ຫຼາຍສິບປີທີ່ຜ່ານມານີ້ ເງິນຂົນໄມ້ຂົນຕອກ ຊັບສົມບັດຂອງຊາດນີ້ ໄປເຂົ້າຖົງການນຳທ້ອງຖິ່ນ ແລ້ວກະລົງຈາກອຳນາດໄປ 4 ປີ 8 ປີ ແລ້ວກະໄປເສບສຸກ ແລ້ວຄົນໃໝ່ຂຶ້ນມາ ແລ້ວກະຊິມີພວກມະນຸດຖ້ຳຂຶ້ນມາຊົມເຊີຍອີກ. ຄົນໃໝ່ເຂົ້າມາອີກ ເປັນຈັ່ງຊີ້ວຽນວົນວຽນ ແລ້ວກໍເອົາລູກຂຶ້ນມາ ເອົາຫຼານຍາດເຄືອຍາດຂຶ້ນມາ ປະຊາຊົນຂຶ້ນມາຊົມເຊີຍອີກ. ເງິນເຂົ້າຖົງຂອງເຂົາເຈົ້າ ເງິນບໍ່ໄດ້ເຂົ້າໃນງົບປະມານຂອງປະເທດ ຖະໜົນຫົນທາງຄືເກົ່າ. ມັກບໍ່? ພວກເຈົ້າມັກບໍ່? ຕົກລົງໃຜເປັນກະບົດກັນແທ້? ເອົາຕ່າງຊາດເຂົ້າມາສ້າງຄວາມເສຍຫາຍ ມາປຸ້ນເອົາຊັບພະຍາກອນຂອງຊາດແບບນີ້ໄປ ແບບບໍ່ໄດ້ມີຜົນປະໂຫຍດຕໍ່ຊາດແບບນີ້. ປະເທດລາວເປັນປະເທດຂອງທຸກຄົນ, ຊັບພະຍາກອນຕ້ອງໄດ້ແບ່ງປັນ ເອົາໄປສ້າງຖະໜົນຫົນທາງໃຫ້ຄົນລາວທົ່ວປະເທດໄດ້ຮັບປະໂຫຍດນຳ. ອັນນີ້ຄືກະບົດ. ກະບົດມີຫຼາຍຮູບແບບ, ບໍ່ແມ່ນວ່າຊິມາວິຈານລັດຖະບານແລ້ວກໍເປັນກະບົດ. ພວກທີ່ທຳລາຍຊາດ, ຂາຍຊາດ, ບ້ານເມືອງກິນນີ້ ກໍຄືກະບົດຂອງແທ້ເລີຍພວກນີ້. ນີ້ ນິຍາມຄຳວ່າກະບົດເປັນຈັ່ງຊີ້. ຖ້າແມ່ນສະໄໝສົງຄາມ ພວກກະບົດເອົາຕ່າງຊາດເຂົ້າມາເນາະ ຕໍ່ສູ້ກັບລັດຖະບານ ມີກຳລັງປະກອບອາວຸດ ອັນນັ້ນກໍກະບົດ. ອັນນີ້ຄືນິຍາມວ່າກະບົດຄືກັນເນາະພີ່ນ້ອງ ເພາະວ່າບໍ່ໄດ້ເປັນລັດຖະບານວ່າຊັ້ນຊະ ແລ້ວກໍມາຕໍ່ສູ້ກັບອຳນາດລັດຖະບານ. ແຕ່ວ່າໃນລັກສະນະຂອງແອດມິນນີ້ບໍ່ແມ່ນກະບົດພີ່ນ້ອງ ເປັນການຮຽກຮ້ອງເນາະ ໃຫ້ເກີດຄວາມຍຸຕິທຳ, ຮຽກຮ້ອງເພື່ອຜົນປະໂຫຍດຂອງຊາດ, ຊັບພະຍາກອນຂອງຊາດ, ປະຊາຊົນລາວດ້ວຍກັນທົ່ວປະເທດເນາະ ໃນຊາດດຽວກັນຕ້ອງໄດ້ຮັບປະໂຫຍດ, ໄດ້ຮັບໃຊ້ຖະໜົນທາງດີໆ, ໄດ້ເອົາເງິນມາບໍລິຫານປະເທດໃຫ້ເກີດປະສິດທິພາບ. ບາງຄົນຫ້າມ ໂອ້ ມາຫ້າມແອດມິນ ໂອ້ ກະບົດແນວນັ້ນແນວນີ້ ເວົ້າໃຫ້ຊາດບ້ານເມືອງແນວນັ້ນແນວນີ້. ແອດມິນມີສິດເວົ້າພີ່ນ້ອງ, ແອດມິນກໍເປັນຄົນລາວ, ບໍ່ແມ່ນວ່າປະເທດບໍ່ແມ່ນຊິເປັນຂອງພວກເຈົ້າຄົນດຽວ, ປະເທດເປັນຂອງທຸກຄົນ, ທຸກຄົນມີສິດເວົ້ານີ້ກໍເວົ້າເພື່ອຄົນສ່ວນລວມ. ແຕ່ພວກນີ້ມັນປົກປ້ອງສ່ວນຕົວຂອງກຸ່ມກຸ່ມໜຶ່ງ ແລ້ວມັນກໍຄິດວ່າມັນຮັກຊາດ. ທຸກມື້ນີ້ມັນອອກມາປົກປ້ອງເນາະ ພວກຂາຍຊາດ, ພວກຂາຍຊັບພະຍາກອນ, ພວກຕັດໄມ້, ພວກຂາຍສົມບັດຂອງຊາດນີ້, ກົງຈັກລັດຖະບານນີ້ ສໍ້ລາດບັງຫຼວງນີ້ ພວກນີ້ມັນພະຍາຍາມປົກປ້ອງ ປົກປ້ອງ ປົກປ້ອງໄວ້ ໃຫ້ມັນຢຽບຄໍ ໃຫ້ມັນກິນຊາດບ້ານເມືອງຢູ່ຈັ່ງຊີ້. ມັນກໍຄິດວ່າມັນຮັກຊາດ, ທີ່ຈິງແລ້ວມັນຮັກໂຕບຸກຄົນ, ມັນຫຼົງຊື່ໆ ພີ່ນ້ອງ. ເພາະວ່າຫຍັງ? ເພາະວ່າຄົນເຫຼົ່ານີ້ ດຽວ 4 ປີ 8 ປີ ມັນກໍຜ່ານໄປ, ຄົນໃໝ່ກໍຜ່ານເຂົ້າມາ, ມັນກໍຜ່ານໄປ, ຄົນເກົ່າກໍຊົມເຊີຍ ຊົມເຊີຍ, ເງິນເດືອນກໍທໍ່ເກົ່າ, ເປັນທະຫານຊັ້ນຜູ້ນ້ອຍ, ເປັນພະນັກງານຊັ້ນຜູ້ນ້ອຍ, ເງິນເດືອນກໍຖືກຫັກ ເຫຼືອເທົ່າໃດລະ? ເປັນທະຫານນະ ທະຫານຄອມເມັນເບິ່ງ ໄດ້ເງິນເດືອນເຫຼືອເທົ່າໃດ ເຫຼືອຈັກກີບເນາະ. ບໍ່ມີປະເທດໃດໃນໂລກເຂົາເຮັດແບບນີ້ດອກ. ຕົກລົງໃຜກະບົດຢ່າງແທ້ຈິງເນາະ? ພວກທີ່ເຮັດກັບປະຊາຊົນ ເຮັດກັບຊາດບ້ານເມືອງ ນັ້ນຄືກະບົດຢ່າງແທ້ຈິງເນາະ. ບໍ່ແມ່ນວ່າຄົນທີ່ອອກມາວິຈານເນາະ ຜູ້ທີ່ເຮັດກັບຊາດບ້ານເມືອງແລ້ວເປັນກະບົດ ມັນບໍ່ແມ່ນເດ້. ພວກທີ່ປົກປ້ອງນັ້ນແຫຼະຄືກະບົດໂຕຈິງ. ໃຫ້ຈື່ໄວ້ເລີຍພີ່ນ້ອງ, ກະບົດໂຕຈິງມັນເປັນແນວໃດເນາະ. ໂອເຄ ສຳລັບມື້ນີ້ຂໍຂອບອົກຂອບໃຈ ຂອບບຸນຂອບຄຸນສຳລັບ FC ທ່ານທີ່ໃຫ້ກຽດເຂົ້າມາຕິດຕາມຟັງນຳຊົມ ຫຼືກົດໄລກົດ Subscribe ເພື່ອຈະບໍ່ພາດຄລິບຕໍ່ໄປ EP ຕໍ່ໄປ. ສຳລັບມື້ນີ້ຂໍກ່າວຄຳວ່າສະຫວັດດີຄັບ ສະບາຍດີ ບາຍ.